ကျွန်တော်ကတော့ဒီနေ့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 ကတော့
觉得原来把 A B M 嘛，东大代表阳，东大代表的阳光的嘛，三年了。我妈呢，那小嘎他的 Seven Eleven 哦，我不是加的嘛，嘎他的。个人也到北京的，北京的啥，北京的啥啥道你们看变变变。对，我把一把哦，楼下来比较的，楼下来起码的都，我那得请请你话哦，喏，的 Time News 个就是哎，对，话发生嘛事都是比较是啥的都特别的。哎，咩？我嗰陣時間做咩變到肥差？我嗰陣時間做咩變過差咧？啲普通數咧，你啊咩吐緊他嗰啲嘢？个人要读书书书呢，比一比，然后哎，那我们看到哦 ，Best Buy， 哦 ，Best Buy 都看他的，Best Buy， 老酷，第八个叫 Home Depot，Home Depot 嘞，六加八都没问题。我就送你搞完了，旁边。你女的啊，生个么样？这大概呢，来干的到月，干啥的对？curfew tonight today well no curfew started at 8 p.m. to 5 a.m. ဒီညညစတာပေါ့နော်7နာရီနေည7နာရီနေ9နာရီအထိ curfew စထားတယ်ခုအတော့မှလည်း AM 7တေကိုပြန်လုပ်နေပြီခုဒီ PM 7တေကိုပြန်အောင်စောင့်ဝင်ခိုင်းနေပြီ都在大概吧，我这大概，但这大概都在大概了，一样一样高点，到小工啊来个，哦三，你工地要问人家，哦来比较干人家对的。一次次都讲完了。
second avenue mall. ตัวประมาณน่ะมาผิดตาผิดหลอกขึ้นน่ะเว้ยอ่าฟูลิสเตชั่นแล้วฟูลิสเตชั่นแล้วฟูลิสเตชั่นก็ลำไปถ่าดิ31สแกนปัดๆเลยคุณ แกว่าอีสโตอีสโตจะว่าไปแกว่าเลยเปียแกเลยสุดยอดเลยบ่ดีกว่าเลยโหชุดต้องหน่อบ่เนาะกูเอาแท้เอาอะลงอะลงเนี่ยปัดแต่พี่ก็ดีไซน์เว้ยบ่มาพี่ก็สุดต้องหน่อบ่แล้วผิดไหลเลยกูเนี่ยบ่มามาโลว่าไทยเนี่ยบ่ต้องผิดตัวมันดิ ซื้อใส่เนาะซื้อใส่เนาะพ่นพ่นเท้าบาดเลยยังไม่ทาราเสร็จซื้อใส่เนาะกาวลงถ่ายกาวมาซ่าลงถ่ายจากตัวเลยตัวนี้เหรอมันได้ว่ามันได้แผ่นแค่ไทยเนี่ยไงในยังใส่หน้ายังใส่หน้าเลยอะกูเสียสุดแล้วทุกข์กันหาเลย哦，打到嘛，对不？就7-Eleven那边，啥被他来比比？被他收，7-Eleven的地铺里啊，就生意的。 ชินีเดียร์ดีอะไรไหมอยากรู้เลยปะก้าไอเดียไอเดียมีอะไรสินน่ารอดไหมโอเคปะสุดท้ายมาเลยเนี่ยอาเซียเซนติบุโอ้ยปะก้า 骗的，这根本就不骗的，对吧？这根本就是骗的。啊，这根本是我的。现在我的工作干了，苦嘛，奶奶哩，要啊，要这个咱们自己的，我今天我是怎么收入被卖，没得啊，这人都苦啊，可放开的，得了那个。 哦，人家摆的话，我们是等你嘛，6呀，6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 
ဒီနေရာကဒီအနော်ယူရဲ့ဒီကိုဖေးရဲ့ဒီထရောင်းလိုင်းမင်းနေရာကဒီနေရာလေ นาสนาสิงห์นี่เนาะเจ้าเนาะนายอยู่อ๋อเตียกาเนี่ยมาพี่ทาสุนเนาะกาใหญ่ก่อนเนาะเนี่ยมาพี่ทาสุนเนาะกาใหญ่ชื่อมาดิหมดดีมาอภิวอมชอกกาชอกกาชอกกาเมเนี่ยว่าดิมาแล้วอภิอ๋อว่าอันมาพี่จะกาใหญ่ไปยาอ่า ชอบก็เนี่ยนะดิมาดา34ที่34มาดิมิสซี่บ่เนาะมิสซี่มาก็ค้าได้หาขวาพี่เอาเวมโมที่ตกได้อ่ะมันเยยยောက်ละเด้อ200 people arrest บ่เนาะอยู่ยောက်900 ဒီစနေနေ့ဟိုဟာစနေနေ့ညနေရာဒီဘရော့ကလင်ဒီပါကလေးကွင်းထဲမှာဖြစ်တဲ့ဒီဟိုဟာပေါ့နော်အထီးကရုံးဘက်မှာတော့ဒီဒီရောပေးရာဒီရောပေးတီးရဲ့ဟိုဟာပေါ့ပေးရာဒီတော့အချုပ်ရေးမှုတမီလက်ဖက်ကလည်းယူရန်အော့ဖစ်ရှိမှာလည်းအနာကပါလည်းရှိပါတယ် ဟုတ်တယ်ဗျအခုစနေပြတော့အခုစနေပြကြတော့ဟိုဒီချိန်မှာတော့သူကထွက်မလာတော့ဗျညနေပိုင်းမှာထွက်လာကြတယ်ညနေ၄နာရီရဲ့၅နာရီရဲ့အချိန်တော့ဒီကညနေပိုင်းထွက်လာကြများတယ်ဗျ อันนั้นก็อันนั้นพี่ดีอันนั้นว่าเสียบ้าปิ๊ปปี้เจ๊งก็เนาะตัวเนี่ยเนี่ยไปมาสนับสนุนจ้ะล่ะครับเจ๊งก็เนาะบ่มาเนาะไม่ผิดจริงเจ๊งก็เนาะตัวก็ไม่อยากจะเลยไม่ก็ไม่ดีเจ๊งก็ถั่วมาล่ะจ้ะดิ ဆာဘီဦးတူတော့မှာကျတော့ဟိုဟွာကဒီအဖြူနဲ့အမနဲ့ကိစ္စပဲကစတယ်ဒါပေမဲ့အခုကပြောင်းသွားပြီးတော့ဒီဘက်ကိုပဲဟိုဟွာပုံစံကဒီအုပ်စုတဲမှာဒီဆန္ဒပြတဲမှာကွာနောက်ဖက်ကွဲတဲ့ပုံစံမျိုးဖြစ်နေတချို့ဆန္ဒပြတဲ့လူတွေကတဲမှာလည်းတချို့လူတွေကလက်မခံကာလီဖြတ်စီးတဲ့ဟာတွေသူတို့ကသူပြန်ကာပေးကြတယ် ချိုးလို့ရမရအောင်အဲ့ကာရလူပါအချင်းချင်းကိုပြန်ထူးရအောင်ရှိသေးတယ်။ဟိုအဲ့ဒီကမှာဟိုဆုံးပြူးရပုံစံမျိုးဖြစ်နေတယ်ဗောနော်တကယ်ပေါက်တယ်ပေါက်သွားပြီးခေတ်ဆိုဝေးဝေးဆိုတော့ခေါင်းကြီးတိုက်ဝင်ကြတော့တာ။ကာပဲလူလည်းအတတ်နိုင်ဆုံးကာပဲကြပါတယ်မလို့ကာပဲကြတယ်။သူတို့ကဟိုဒီကတုတ်တက်ဆိုင်ကအဟို ตามหมดจ้ะบาวตรีอ่ะเจ้าแม่มานักงานหลูแม่มานักงานหลูแม่มานักงานหลูรีแม่มานักงานหลูลงมาติอ่ะมาเอาตะคาได้ติเล็กๆเนี่ยปิ่มๆนี่ไปได้ล่ะสะแล้วพี่มาเทนน่ะเว้ยเออมาอ๋อ
သူတို့ပြောတယ်ဟိုဒီကလည်းဟိုစုကဒီလူခွင့်ရေးကစားပေးရနိုင်ငံဆိုတော့လေဒါမို့လို့လုံးလိုက်ရင်လည်းအကုန်လုံးကပြီးမှာမဟုတ်တော့ဘူးဒီ a few a mess a few a mess တမိုင်းရောက်လာလေရှိတမိုင်းရောက်လာလေငါကလည်းရောက်ပါရှိရမတည့်တူနေဥရူမတည့်တူနေရဲ့ဟိုဒါမဲ့ဟိုတချို့ဟိုဒီ office side မှာလည်းအမဲလည်းပါတယ်ပေါ့နော်ဟိုအမဲဟိုကတော့ဒါမို့ရုပ်စက်ကကရန်ဖြစ်လောကြီးရပေါ့သူတို့ရှင်းရှင်းမှမဆန္ဒပြရတဲ့ချင်းမှာဒါမလုပ်ဘူးသူတို့ကသူတို့ပြန်ပြီးထိတ်နေကြတယ်ဒါမှတရနေ့ရဲ့ရှင်းနေ့ရဲ့ဒီ New York ရဲ့ဒီ business တော့တော့เนาะ view open ဖို့ဆိုလုပ်ထားတာသူကဘယ်လိုခုတော့ curfew ပါထပ်ထုတ် curfew ထုတ်ထားတယ်ဆိုတော့ပြောင်းလဲမှမတူဘူး view open တော့ပြောလို့အိမ်ပြန်လဲကွင်းကွင်းမချာတော့ဘာမှတော့ပြောင်းလဲမှုမရှိပါဘူးဒီဘက်ဖြစ်တာဒီမဟာတံဘက်ပါမှာသူထိဟိုပစ္စည်းဖြစ်တာတော့ပေါများကြတာကဲဒါပါကျွန်တော်ရဲ့အော်ညီလေးတတ်ထိုက်ရဲ့ဒီမှာခုနှစ်ဒီနေ့က7နိုင်တော့ကွာတယ်လေကွယ်အခုမှအင်္ဂါနေ့နေ့လယ်ပဲရှိသေးရဲ့အဲ့မှာဘတုံးနေ့မနဲ့လေတန်းထိုက်ရေးတတ်ထိုက်ရဲ့ကဘာရှိတဲ့ကဘာနောက်ချမ်းလေကွယ်အဲ့လာတော့ကွာမှာပေါ့ကွယ်အမမိုးရည်ဒီမှာမိုးရည်ရင်မှာရွာမယ်အဲ့လိုမျိုးပါဒီမှာကပဆက်ဆက်နိုင်တော့ကွာတယ်ကွာပြကပအနောက်ဆက်နေစီကျန်တယ်ဘလို့တူမှာလဲငါညီရဲ့လူချင်းတော့မတူတာကွာရတုတူလည်းမတူမှာလဲငါညီရဲ့ဒီမှာမတင်းတင်းလို့ညမညမတော့တတ်ထားရဲ့ဘုရားသူ့လိုအကြည့်ညမစပိန်နဲ့စပိန်နဲ့ကိုဂရင်းလိုက်ပေးတာစပိန်နဲ့ဂရင်းလိုက်ပေးဖြစ်တယ်ဟောစပိန်နဲ့ဂရင်းလိုက်ပေးပြီးတော့ဟိုကအကွေလန်းကိုပေးတာလေအာမလဲမီနီယာအဲ့ပိုက်မှာပဲတစ်ခါစီဖက်ခံကြာပါရဲ့တော့ဘယ်မိနစ်ကပါမိနစ်ကဧပြီလောက်ကဖက်ခံရတာတပတ်ရှားလားတပတ်ရှားလားပြီးတာနှစ်ပတ်နှစ်ခါဖက်ခံအဲ့ပြီးပိုက်မှာအိန္ဒိယကြောင်ကြောင်လို့ဖြစ်တယ်။စပိန်ကတော့တော့ဘာမှမဖြစ်ဘူး။ဟွာရာမာလာဖြစ်တာ။ကားတော့ဆိုင်ကတော့တော့လိုက်တာများတယ်။အခုကကိုယ်လေးလဲတော့ပါပြီ။ဘယ်တော့မှလိုက်တာမဖြစ်ဘူး။ရည်ရွယ်တိုင်းအဲ့ဘက်ကရန်လာသွားတယ်အခုကတော့ငပိတ်ကငပိတ်တော့မပြီးသေးဘူးငပိတ်မပြီးသေးဘူးအခုကဒီမှာလဲဆန်းနောက်တစ်ပေါက်ကဆန်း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 
เลยแล้วน่ะดิมามีก็มีก็เลยอ่ะดิมาอเปิมาลุมปับเล็กก็ไม่อยากปับเล็กมาอยากน่ะช้าเลยยูสตองมาไล่ช้ามาทีเนี่ยเฮาเดยูสตองไล่ช้าเลยออนไลน์มาเนาะเราตะทองสิอ่าอ่าทีเนี้ยก็ควีนมอลดาควีนพลาซ่าวะเนาะควีนพลาซ่าตะชาเลยวะอันนี้มาก็จ้องหน้าดิมาอีกไปมาวะ